ပရိုဒက်များလုံးဝမင်္ဂလာပါရှင်။တားကြတဲ့နိုင်ငံတွေကိုတင်ဆက်ပေးနေတဲ့တားရတဲ့တိုင်းမဲ့ channel ကနေပြီးတော့ပရိုဒက်များလုံးကိုပြန်လိုက်ပြီးတော့ကြိုးစွန်လိုက်ပါတယ်။ဒီနေ့မှာတော့ပရိုဒက်များလုံးနားဆင်ဖို့အတွက်တက္ကသိုလ်လေးလင်းအောင်ရဲ့ရေခဲလိုင်းကိုလို့အမိရတဲ့တားကြလန်းခေါင်းလေးရဲ့အပိုင်ခွန်းကိုတင်ဆက်ပေးရမှာပဲဖြစ်ပါတယ်ရှင်။ပရိုဒက်များလုံးကအလိုက်ပါလို့နားဆင်ပေးပါအောင်ရှင်။လေကြီးရဲ့အလေးကိုရောက်တဲ့အခါမှာတော့လေပေါ်မှာလူတရားကိုမှမသွေးရပါဘူး။မိုင်ကျူကလှိပေါ်တက်လိုက်ပြီးအော်ဟစ်ပြီးတော့မေးမြန်းလိုက်ပါတယ်။ဟေးအထဲမှာလူမရှိဘူးလား။သုံးလေးခါလောက်ကိုအွန်လိုက်တော့မှပြီ။ထိတ်ပြင်ပြောင်းနဲ့လူတရားကထွက်လာပြီးမိုင်ကျူကိုစူးရှားတဲ့မျက်လုံးစုံနဲ့အစာချေနေတဲ့အသံမမနဲ့မေးမြန်းလိုက်ပါတယ်။မင်းအောင်တူလဲ။ဘာကိစ္စရှိလို့လဲ။အဲ့လူကအဖိုးကြီးတစ်ယောက်ပင်ဖြစ်ပါတယ်။သူကအဲ့ရာနဲ့ထားလာခဲ့ရန်သူပြီးတော့သူ့ရဲ့မျက်နှာကလည်းသင်းမှပြီးတော့ခက်တဲ့နေခဲ့ပါတယ်။အခုလိုနှောက်ယှက်မိတာတားမှန်ပါတယ်ဗျာ။ကျွန်တော်တို့ကလှိမ်ငှားချင်လို့ပါ။ဘာကြီးရဲ့လေကိုအငှားလိုက်ပါလား။ဟိုလင်ဖုံကလှိမ်ပေါ်တက်လိုက်ပြီးရှေးချင်းတိမ်မွေးစွာနဲ့ပြောဆိုလိုက်ပါတယ်။သွားကြသွားကြ။ဒီလေကငှားတထေပိုင်းနဲ့လေ။အငှားလိုက်တဲ့လေမဟုတ်ဘူး။ကျမတို့ကလှိမ်ငှားကအခြေကြီးကြီးပေးပါပါ။မိန်ကျူကထိုးကဲလို့ပြောလိုက်တဲ့အတွက်အဖိုးရဲ့မျက်နှာအချက်ချင်းပြီးပြန်လဲသွားပြီးတော့ချိုးသားတဲ့အတန်နဲ့မင်းတို့ကဘယ်လောက်ပေးမှလဲ။ပေးလို့သွားမှလဲ။ကျမတို့ကတော့ထိုင်ကန်တော်ကြီးကိုသွားမလို့ပါပိတ်ဆံဘလောက်ပေးရမယ်ဆိုတော့ဘက်ကြီးပဲပြောပါမင်းတို့တယောက်တည်းပဲလားနောက်ထပ်ခရီးသည်ကိုထပ်ပြီးတော့တည့်အောင်ပါလားဘယ်စိတ်ကဲမှာရက်အောင်ပါလဲထုံထောင်တန်းပြီးတော့သွားမှာပါဘယ်စိတ်ကဲမှာမမရက်ပါဘူးကျမတို့ကအားလုံးပေါင်း3ယောက်တည်းပါဒီလိုဆိုရင်တော့ငွေတရားပေးရမယ်ဟာတိတ်သေးမြောက်ပါလားမိန်ကျူကအာမေတိုက်တဲ့နဲ့လှုပ်ခနဲ့ပင်ပြောလိုက်မိပါ යි အသေးမြောက်မငှားနဲ့ပေါ့ပြပြဆဆူနေအဖိုးကြီးကခြားကနေပင်လှည့်ထွက်သွားခဲ့ပါတယ်။ဖုံလင်းဖုံကကမိန်ကနေပင်အဖိုးကြီးကိုလှမ်းပြုတ်ခေါ်လိုက်ပါတယ်။ဒီမှာပါအေးကျွန်တော်တို့ဘာကြီးရက်လေးကိုငှားပါမယ်။ထိုးကဲတော့ပြောပြီးတော့ဖုံလင်းဖုံကအဖိုးကြီးရဲ့လက်ထဲကိုငွေတရားထုတ်ပေးလိုက်ပါတယ်။ဘာကြီးကျွန်တော်တို့ဘယ်ချိန်နှိမ်ပေါ်တက်လာခဲ့ရမှာလဲ။မင်းတို့နှိမ့်လည်လာမှလာခဲ့ပါ။ငါအားလုံးအစင်းသိပြင်ထားမယ်။ကဲပါကြီးကျွန်တော်တို့ခွေးပြုတ်ပါဦး။ဟိုလင်းဖုံနဲ့မိန်ကျူတို့ကလေပေါ်နဲ့ဆင်လာခဲ့ကြပါတယ်။အပြင်လမ်းမှာတော့မိန်ကျူကဟိုလင်းဖုံကိုမျက်လုံးတစ်ချက်ဆွေးကြည့်လိုက်ပြီးဟိုအဖိုးကြီးကိုကျွန်မအကဲခဲမိတာကတော့လူကောင်းတယောက်မဟုတ်သလိုပဲ။ဘာဖြစ်လို့လဲ။သူ့ရဲ့အပြောဆိုမှုရာတိုက်ကိုမောက်ပါတယ်။နောက်ပြီးတော့အကိုကြီးကဘာဖြစ်လို့ငွေတစ်ခါလည်းပေးလိုက်ရတယ်။သူကတကယ်လို့တခြားတဲ့နေရာထွက်သွားရင်ဒီငွေတွေကအလကားတက်တက်စောင်းနေဦးမယ်။ဟိုလင်းဖုံကရှင်းမော်လျက်နေ။စိတ်ချပါ။သူကထွက်မပြေးပါဘူး။သူ့တယောင်ရှိုက်တာ။သူကထွက်ပြေးမယ်တော့မထင်ပါနဲ့။မိုးတက်ချင်ရင်နေအောင်ချီကပူပြင်းစွာနဲ့တောက်ပါနေသေးပါ යි ။အဲဒီချိန်မှာပဲဟိုလင်းဖုံတို့ကလေကြီးရဲ့ပုံရရှိလာခဲ့ပါ යි ။မိန်ကျူကဟိုလင်းဖုံပြောခဲ့တဲ့အတိုင်းပဲအဖိုးကြီးကထွက်မပြေးပဲနဲ့ဟိုလင်းဖုံတို့သူ့ရဲ့လှေသူသားများနဲ့တူစမျှော်လိုက်ခဲ့ပါ යි ။ဟိုလင်းဖုံတို့ကလေပေါ်ရောက်လာတဲ့အခါမှာတော့သူကခရီးဥကျူပြုတ်လည်နေသူ့ရဲ့လှေသူသားများနဲ့တူစမျှော်လိုက်ကြလိမ့်ပါ යි ။လေကြီးကတော့ရေစော်တိုင်းပင်တာဘက်ကိုထွက်လာခဲ့တဲ့အတွက်ခရီးတွင်ခဲ့လေးပါရင်ရှားသူတို့အချင်းတွေကလည်းတာယာနေတဲ့အတွက်လှိုင်းလေတို့ကလည်းမပြေထန်လာပါဒီလိုနဲ့နှစ်ရက်ဆိုတဲ့အချိန်ကာလလေးကတော့တိုးတောင်းစွာနဲ့ကုန်ဆုံးသွားခဲ့ပါတယ်အဲဒီအချိန်မှာပင်သူတို့ရဲ့လေကြီးရနာကနေလေတဲ့စိန်ကမတိမတာပဲလိုက်ပါလာတယ်ကိုခိုးလင်းဖုံကတတိထာမိလိုက်ပါတယ်ဒါကြောင့်မို့ထိုးချေတယ်ကိုခိုးလင်းဖုံကဖုံရွေကိုပြောပြလိုက်ပြီးဖုံရွေကခနဲ့ပြုံးပြုံးတဲ့နဲ့ငါလည်းတတိထားမိပါတယ်။နောက်ပြီးတော့ငါတို့ငှားထားတဲ့လေကြီးရဲ့လှိမ်ဆိုးတာအားလုံးကလည်းတားသမားတွေချီပဲ။ဒီလိုဆိုရင်တော့သူတို့ကကျွန်တော်တို့မတိုက်ခိုက်သေးပဲ။ဘာလို့ညိုင်နေကြရလဲ။ဟိုလင်းဖုံကအတန်းတိုးတိုးနဲ့မေးလိုက်ပါတယ်။အခွင့်အရေးကိုစနေတာလားမသိတာ။ကျွန်တော်ထင်တယ်။သူတို့ကလူတယောက်စိုးရိုနေလို့ကျွန်တော်တို့မတိုက်ခိုက်သေးတာဖြစ်ရမယ်။သူတို့ကဘယ်လိုစိုးရိုနေတာလဲ။အကိုကြီးကပေါ့။ခိုးလင်းဖုံရဲ့စကားကြောင့်ဖုံရွေကကြောင်စီစီပင်ဖြစ်သွားပြီ။ငါ့ကိုဟုတ်လား။ဟုတ်တယ်လေ။သူတို့ရဲ့အဓိကရည်ရွယ်ချက်ကပူပေါင်းဓာတ်တိုင်းခွဲရဲ့ခြေစဉ်ကိုပဲသိချင်တယ်မလား။အခုရကျွန်တော်တင်ပေးလိုက်ပြီဆိုတော့သူတို့ကကျွန်တော်ဖမ်းဖို့ဆိုတာကလွတ်လွဲ့လေး။ဒါပေမဲ့အကိုရချီနေတော့သူတို့ကဘာမှမလုပ်ရသေးတာ။ဒီလိုဆိုရင်တော့ငါခဏရှာပေးလိုက်ရမှာပေါ့။ဟုတ်တယ်။အကိုရခဏရှာပေးလိုက်ပါဖုံရွေးကပြုံးလိုက်ပြီးလှေးရဲ့ကုံဘက်ပေါ်ကိုလျှောက်သွားပြီးလှေးတကြီးအဖိုးရဲ့နေကိုရောက်ရှိလာခဲ့ပါတယ်။သူကအဖိုးရဲ့ပကုံးပုံလင်းနေ။အဖိုးကြီးခင်ဗျားတို့စီမှာအရေးချိသလား။မရှိဘူး။အဖိုးကြီးကခဲပြက်ပြက်ပင်ဖြေဆိုလိုက်ပါတယ်။ဒီလိုဆိုရင်တော့လှေးသူသားတွေကလှုပ်ပြီးတော့
ก็มาไว้ใกล้เนาะไม่เอาเลยตัวตาเรียกเป็นแม่ลูกอันนั้นอยู่ในใจแกที่เราสวยเนาะเจ้าก็ได้ไม่ต้องเอาไปเอาไว้หรอกไหมเลยเอาหัวแบนนามาแกจะมาเยียบไปปะอภูยะพงเวียนยอมไปให้แกจะมาเลยก็เยียบไปไหลไปพงเวียนอ่ะเลยบ่เนี่ยเส้นไหลไปแกหมดแต่ตัวได้ใช่ไหมเลยจริงอะไรแกจะได้ทวนาเข้าไปมาจากแกมาไปหัวเลี้ยงพงเวียนเลยบ่ไม่กินอะไรก็ยาฉีดทาเข้าไป อภูจิอ่ะเลยแต่ตัวตัวนี้เมียจิอ่ะแกหมดแต่ตัวไปไม่จู้อ่ะชื่อแกมาชื่อเดียวเขาก็ดูดีอ่ะแกมาไม่มาอีกตัวอ่ะอภูยิบย้อนเลยสักเอาการตุนยันยันเนี่ยน่าทางดีแค่ไปไอ้ไม่มาตอนเลี้ยสุดตัวเป็นเพียไปตอนเลี้ยสุดตัวเนี่ยน่าไปมาแล้วอันนี้อ่ะวุ้นสาววุ้นเส้นท่าจ้าเลยไม่เงินเดียกันไม่ได้ยันในใจเลยไปตอนเลี้ยสุดตัวโทรเนียมาไปเฉยๆไม่ทักขวาลาแกไปโฮลีพงศ์ยังแข็งเชียวยาวชินาแกไป ตัวมาไปถ่ายเด็กเขาแล้วเด็กจะได้เอาเป็นข้าวไรไปก็น่าทุ่มท่าเปล่าเด็กเขาตัวมีดอกเวงแค่ปะโฮลิมพงษ์อ่ะไอ้แค่เด็กอะไรโอ้บิดอกพยองสุนัยไปตอนเลี้ยสุดตัวอ่ะไอ้แค่เด็กเขาตัวมีดอกไอ้แค่เด็กเอาเวลาแค่ไปตัวมาไอ้หน้ากันนี่ไอ้เนี่ยโอ้สองโอ้เส้นท่าจ้าเลยไม่เงินเลยเลยอะไรไปไอ้แข่งอ่ะมีไอ้เมียทุ่มยิ่งถ่ายด้วยจ้าใจใจเลยเนี่ยเลยไป โฮลิพงษ์ก็แค่เด็กเขาว่าไปกูมีนามูบีถ่ายในวิดีโอปังบัวมาเลยแต่นั่นแหละแต่ถ้าแค่ไปโฮลิพงษ์ก็เปลี่ยนชื่อเนี่ยมีนาธานี่ตอนนี้สุดดูซีโจวิดีโอนอกสไลด์ไปแค่ไม่รู้อะไรเราไม่มีอะไรจะใช้ยาหลอดไม่รู้เราไม่เที่ยมิ่งถ่ายมาเปล่าถ่ายมาเชื่อจะมาดูลามิสเราตีเดี๋ยวบอกเอาละตอนนี้สุดดูก็มีคนนับสโลมีวิดีโอมีแต่ไม่มีอะไรไป ตอนนี้สุดดูก็มีคนนับสโลมีวิดีโอมีไลฟ์ไปโฮลิพ่อเปลี่ยนเลยนี่แค่ไม่รู้อะไรเช่าหลังไม่สุราเจ้าตีเดี๋ยวบอกน่าวิดีโอเอโก้ยี่พงเวียชินี่แค่ไม่รู้อะไรเลยอุสุราเลยเจ้าตีไปถ้าจะเอโก้ยี่พงเวียเจ้าก็จะไม่ได้แก้บอกแต่ข้างในเดี๋ยวไปแต่มาเลยเจ้าดูกันเอ้ยเจ้าสิสกับเบลุยาละบอกเชื่อบอกเลยมีอะไรสวยๆเช่นนั้นเลยตอนนี้สุดดูกันตีใหญ่เนี่ยมีนาธานเนี่ยเปลี่ยนไลฟ์ไปเอโก้เจ้าก็ยังทราบวิดีโ
ကျောက်ကဆူဆူဆာဆာကြီးနဲ့ပြောလိုက်ပါတယ်။ရှင်ကအရင်စပြီးတော့ပြောပါ။ဟိုလင်းဖော်ကမြန်မာတစ်ချက်ကုန်တယ်နဲ့။အရင်ဦးဆုံးကျောက်ကခင်ဗျားကိုကျောက်ရဲ့ရက်တိကျကြောင်ပြောပြမယ်။ကျောက်ကခေဟာကြီးတောက်ကုန်နဲ့ဘာမှမပတ်သက်။အာကာတွင်ဒါတိုင်းပြန်ပွဲမှာကျောက်ကဝေးပြန်ချင်ဘူး။ကျောက်ကခုလိုဆက်ချုပ်တယ်မှာဝင်ပြီးတော့ပါနေရတယ်။ခင်ဗျားကဆွဲထည့်ထားလို့လေ။ တော်လီဆိုသူကဘာမှပြန်မပြောဘဲနှုတ်ဆက်နေခဲ့ပါတယ်။ဟိုလင်းဖုံကစကားကိုဆက်ပြီးတော့ပြောလိုက်ပါတယ်။ခင်ဗျားတို့ညီမကကြောက်ရန်ကြီးဝင်ဟန်ဆောင်ခိုင်းတော့လေ။ကြောက်ကအတန်တိုင်းဆုံးစူးစမ်းခဲ့ရတာပဲ။အခုကြောက်ကရန်ကြီးဝင်နေနဲ့ပြီးမဲ့ငယ်ဟာကြီးကိုကိုးစားပြုတ်ပြီးတော့စကားတော်ကိုပြောချင်တယ်။တော်လီကဟိုလင်းဖုံအတင်းတိမ်နဲ့မျက်လုံးစုံနဲ့လှမ်းချင်းလိုက်ပြီ။လေးနဲ့တ
kacau jauh mana ni orang, betul tu bahu. Tolong suatu yang mana cecah ini, tema tua kebi. Cuma orang yang awal rasgam naramu, dia orang yang ramah. Hulun punya pion lebi, sembisi mana pia, juga dia jangan pion maba. Kebiar orang ni makan, dia orang jauh jauh sahaja yang ni dah. Bimbing dah ni bukan dah yang tangan jisim, lucu lu bermalah. Tolong suatu kan, hulun punya mewah mampir bini, ni ada tayar ni kebari. Hulun punya ni tiga jam mana dah ni. Sekarang saya biar biar lagi pakai. Aku bimbing dah biar ni deh. Betul yang lelaki orang ni mana betul. Buka dah tangan gua yang jisim aro. Jauh yang orang dia masih. Kebiar orang jauh tangan sural nak kain lo. Jauh kan buka dah tangan gua. Acheh mewah bini mai. Hulun punya sekarang, tolong suatu yang melalui sana, sholat tuan bi. Siapa panai pelai silo le? Dah orang luai bani. Kebiar orang orang yang cewek dulu lemiha, panai amasi le sura ora, pio bi apa? Dah punya ada bawa thala, siapa ada bawa thala? Lihat silo ada bawa thala. Tolong suatu kan, kenai pion pion lagi bi. Punya kan tu yang jema biar luce nara, thapa bawa ni. Siapa panai lu yang cewek biar biar luce nara? Tu apa biar mana kei? Siapa tak tahu bi mengi haji, tak kini pi ne? Saya juga ni amak orang. Siapa memang mula, orang awal siapa? Hulun punya je mula bi. Jom ada teh memang siapa kau ni? Ajang si dia. Aku lalu teh buat ni ni ada buang. Masuk kau si memang. Jaga yang si bulu, hanya sahaja jam lalu nak bau. Bau lalu suruh. Aku ini punya jaga kedai tu bayi hari.
တကယ်လို့ရဲချစ်ဝင်ကပြီးမဲ့ကရားကိုပြန်လာခဲ့သူအကျော်ခေါ်သွားပြီးတော့ညီဖြစ်နဲ့မွေးစားမိတယ်သူကကွယ်လွန်သွားတဲ့ခါကျရင်မဟာကရားရဲ့မွေးကိုကျုပ်ကရမှာပဲဒါကရဲချစ်ဝင်လို့ဟန်ဆောင်နေတာထက်ပိုပြီးတော့မကောင်းဘူးလားတော်လေးဆိုသူကတင်းငိမ့်စွာနဲ့ပြုံးလိုက်ပြီကောင်းပြီလေတကယ်လို့ကျမတို့ရရှိကိုမဟာကရားနဲ့ပြီးမဲ့ကရားပါပေးရမယ်ဆိုရင်ရှင်းရယုံမလားဟုတ်လင်ဖုံကပခုံးတစ်ချက်တော်လျက်နေဒီကိစ္စကရုံရခက်တာပဲတော်လေးဆိုသူကရုတ်တရက်အတန်ကိုမှီပြီးပြောလိုက်ပါရင်ရှင်းကတာဘူပေါင်းသားတိုင်းခွဲရဲ့အခြေစဉ်ပြောပြမယ်ဆိုရင်ကျမတို့ကရှင်းရန်ကြီးဝေအတုဆိုတာကိုတသက်လုံးဖွင့်မပြောဘူးနောက်ပြီးတော့ရှေ့ထွက်တဲ့ဖုံရွယ်ကိုလည်းရှင်းပြပေးလိုက်မယ်ဒီတော့ဘိမဲ့ကင်ဟာနဲ့မဟာကရင်နှစ်ခုစလုံးရဲ့အရှင်တခင်ပြရမှာပေါ့ခင်ဗျားတို့ကအကိုကြီးဖုံရွယ်ကိုတတ်နိုင်လို့လားတော်လေးဆိုသူကဝိချွားနဲ့လေးတန်းနဲ့ပြောလိုက်ပါရင်တားပါခဲ့လို့လေကျမတို့ကသူ့ရဲ့မိုးချိုးသားတိုင်းကိုတိထားပြီးပြီပဲတကယ်လို့ပူပေါင်းသားတိုင်းကွက်ကိုသာထက်ပြီးတော့တိခဲ့ရင်ဒီလူကိုရှင်းပြဖို့ဆိုတော့လွယ်လေးပါတကယ်တမ်းကခင်ဗျားတို့ကကိုကြီးဖုံပြန်ကိုရှင်းပြနိုင်တယ်ပဲထားပါတကယ်လို့ရန်ကြီးဝေတို့လက်မယားနဲ့အောင်စလုံးကရုတ်တရက်ဘိမှန်တော်ပြန်ရောက်လာရင်ဘယ်လိုလုပ်မလဲဒီလူဖက်ချက်တွေကအကုန်ပေါ်ကုန်မှာပေါ့စိတ်ချပါသူတို့လက်မယားနှစ်ယောက်ကပဲတော့မှပြန်မလာနိုင်တော့ပါဘူးရွတ်တဲ့သူမစကားလုံးသွားမယ်တည်တဲ့အတွက်ကြပြကြရပြင်စကားလမ်းကြောင်းကိုပြန်လိုက်ပါတယ်တကယ်လို့သူတို့ကပြန်လာတယ်ပဲထားပါဦးရှင်ကသူတို့အတုတွေပါလို့အတင်းဆော့ဆော့ရောသူတို့ကဘာတတ်နိုင်ပါလဲဟိုလင်းဖုံကတော်လေးဆိုသူစူးရှားတဲ့မျက်လုံးစုံနဲ့စိုက်ကြည့်လိုက်ပြီခင်ဗျားတို့အမှန်တိုင်းပြောပါခင်ဗျားတို့ကရန်ကြီးဝေတို့လက်မယားနဲ့ရစလုံးတက်ပြလိုက်ပြီလားတော်လေးဆိုသူကကားကိုတက်ချက်ရန်လိုက်ပြီဟဲ့မတက်သေးပါဘူးဒီလိုဆိုခင်ဗျားကဘာဖြစ်လို့တို့လိုလင်မယားနှစ်ယောက်စလုံးတက်တက်လုံးပြန်မလာနိုင်တော့ဘူးလို့ပြောရတယ်ကျွန်မအသက်ပြောတာမဟုတ်ပါဘူးကျွန်မကခံမှန်းပြီးတော့ပြောတာပါအဲ့ဒီအချိန်မှာပဲအပြင်ဘက်ကနေအတန်တစ်ချက်ကိုကြားလိုက်ရပြီတော်လေးဆိုသူရဲ့မျက်နှာရုပ်ချပြန်ပြောင်းလဲသွားခဲ့ပါတယ်အဘဲကြောင့်ဆိုတော့အခန်းတကာရုပ်ကနေဝုန်းကနေပြေးသွားပြီလူရဲတစ်ခုကခေါ်ဝင်လာခဲ့ပါတယ်အနေရဝန်ဆောင်ဝန်ဆင်ထားကြတဲ့အမေကလေးလေးယောက်ကတကားကိုကြောပေးပြီးတော့ရန်နေရနေအနောက်ဘက်ကိုလှည့်လျက်နေဒါကိုကိုစီဆွဲထုတ်လိုက်ကြပြီတပြိုင်နက်ပင်တိုက်ခိုက်လိုက်ပါတယ်ထိုးလူကတော့တခြားလူမဟုတ်ပါထဲပြန်ပြောင်းနေလှေတကြီးပင်ဖြစ်လေးပါတယ်ဟိုလင်ဖုံကသူ့ရဲ့လက်နက်ဖက်ထဲမှာတားနှလက်ကိုကင်ပြီးတော့ရှက်ထားလျက်နေတော်လေးခမရပူပေါင်းသားတိုင်းကိုသိချင်တယ်မလားအခုခမရသွေးရတော့မယ်လေအဲ့ဒီအချိန်မှာပဲတကားရဲ့ပြင်ဘက်ကနေစကားပြောတဲ့အောင်ကြားလိုက်ပါလေဟုတ်တယ်ငါတို့ကပူပေါင်းသားတိုင်းကိုလေ့ကျင့်ထားခဲ့တာအချိန်မှမရေးသွက်နိုင်တော့ဘူးဒါမဲ့တကယ့်တိုက်ပွဲမှာမဆန်းသက်ကြရသေးဘူးဒီနေ့တော့လက်တွေ့ဆန်းသက်ကြရတော့မှာပဲသူစကားကိုပြောလိုက်သူမှဖုံရွယ်ပင်ဖြစ်ပါတယ်ဖုံရွယ်ကအခဲတကားဝါမှာတားနှလက်ကိုကင်လျက်နဲ့အသိနေထားနေမှတ်သက်ရနေသေးဘူးသိရှိလိုက်ပါတော်လီဆိုသူကစကားတစ်ခုမှပြန်မပြောဘဲမှန်သက်နေခဲ့ပြီပါတယ်ခင်ဗျားတို့မှအထွက်လည်းမရှိတော့ပါဘူး။ဒါကြောင့်ခင်ဗျားတို့ကရန်ကြီးဝေတို့လည်းမရနေအောင်ဘယ်မှာရှိတယ်ဆိုတော့အမှန်တမ်းဖွင့်ပြောပါ။ကျတို့ကခင်ဗျားတို့ဘာမှမလုပ်ပါဘူး။တော်လေးဆိုသူကတက်ပြင်းကိုတစ်ချက်ချလိုက်ပြီးလှောင်ပြုံးတစ်ချက်ကိုပြုံးလိုက်ပါတယ်။မင်းတို့ကမတက်ရဘူးလို့များထင်နေလို့လား။ထိုးကဲတို့ပြောပြီးတော့ဖုံရွယ်ကအခဲထဲကိုလှည့်ဝင်ဖို့ဟန်ပြင်လိုက်ပါတယ်။အဲ့ဒီအချိန်မှာပဲတကားရဲ့အပြင်ဘက်ကနေလူတယောက်ထွက်ပေါ်လာပြီးအကိုကြီးဘာဖြစ်တာလဲ။ဒီလူတွေကဖုံရွယ်ကအနောက်ဘက်ကိုလှည့်ကြည့်လိုက်တဲ့အခါမှာတော့မင်ကျူကတောင်းကိုကိုင်လျက်နေမိမိရဲ့အနောက်ကိုရောက်ရှိလာသည်ကိုတွေးရှိလိုက်ပြီးခြေလင်းကိုပြန်ရောက်ကကိုရိုင်းပေးဘက်ကိုတစ်ချက်ဆောင်းလိုက်ပါတော်လေးဆိုသူကထိုးခွေကောင်ယူပြီးတော့ထိုးဘကုံထွက်သွားခဲ့ပါတယ်အနေအောင်ဝဆောင်ကိုစင်ထားကြတဲ့မိန်းကလေးလေးယောက်ကလည်းတပြိုင်နက်ပင်ခုံထွက်လာကြပါတယ်အဲ့ခါမှာပဲဖုံရွယ်ကတာနှလက်ကိုဝေ့ရန်လိုက်ပါတယ်ဒါချင်းထိတ်ခဲပြီးတဲ့အတန်တွေကလည်းလေးတစ်ခုလုံးထဲမှာစူညံသွားခဲ့ပါတယ်အတန်းရဝဆောင်ဝဆန်ထားကြတဲ့အခြေဆောင်ကမိန်းကလေးရဲ့ရင်ညိုထဲမှာတားတစ်ချက်ကိုထိုးဆိုင်ခံရလာပြီးပွေချင်းမေးပြင်းနဲ့တေးဆုံသွားခဲ့ပါရင်နောက်တစ်ယောက်ကတော့လက်တစ်ဖက်ပြတ်သွားခဲ့ပါရင်ဖုံရဲသုံးချလိုက်တဲ့ပူပေါင်းသားတိုင်းခွက်ကတော့အမှန်တကယ်ပင်ပြင်းထန်ထက်မြက်လာလေးပါရင်ဒါမှလည်းသူတို့လျှောက်ကအပြင်ဘက်ကိုရရှိနေကြတဲ့အတွက်ဖုံရဲကမိသူ့ကိုမှမသာစီနိုင်တော့ပါမိန်းကျူကလည်းတုံ့နှုတ်ချောက်ချသွားပြီးအနောက်ဘက်ကိုခြေလဲသုံးလမ်းကောင်ကိုဆုပ်လျက်နေကြောင်ပြီးတော့ကြည်နေခဲ့ပြီးပါရင်ဟိုလင်ဖုံကတော်လီတို့ရဲ့အနာဘက်ကိုအခဲထဲကနေထွက်လာလင်မမေနိုင်မဲကိုတည်တဲ့အတွက်ပတင်းပောင်းကိုခုံထွက်လိုက်ပါတော်လီဆိုသူနဲ့အတရဝဆောင်ဝဆင်ထားကြတယ်မိန်းကလေးတောင်ရတို့ကတော့လှေရဲ့ဥပိုင်းမှာပေးထွက်လာကြစဉ်
ဟိုလင်ဖုံကထိတ်ကနေရှင်လျင်းနဲ့ပိတ်ဆို့ထားလိုက်ပါတယ်။ဖုံရွေကတော်လေးတို့ရဲ့အနာဂတ်လေးပြေးလိုက်လာခဲ့ပါတယ်။တော်လေးဆိုသူကအချင်းနေမဟဲမဲကိုတီးတဲ့အတွက်ရှင်တဲကိုခုံချလိုက်ပါတော့တယ်။ဟိုလင်ဖုံကအနေနဲ့ဝတ်စုံနဲ့မိန်ကလေးတယောက်ကိုဓာတ်နဲ့ခုတ်ပြီးတော့ပိုင်လိုက်ပါတယ်။အဲဒီမိန်ကလေးကလည်းအာကနဲ့တစ်ချက်အောင်ပြီးတော့လေဝန်နဲ့မှပဲလဲကြသွားလိုက်ခဲ့
ตัวเลี้ยสุดตัวเย็นเย็นนะเช้าเช้าเนี่ยงี้เช้าเนี่ยเนี่ยเช้าจีเนี่ยอะไรไปอะไรใช่ไหมไม่จู่ก็โฮเลี้ยพ่อใหญ่หนีออกยาลาบีอ๋อเราจะไปไม่ไล่ไปจะมาตัวเย็นเอาไล่ตัวแม่กูเปียวเปียวสู้สู้ไม่จู่ก็ยืดเอวเข่าชาไล่ไปพ่อใหญ่ก็ตาดูเช้าเข่าเลี้ยเนี่ยที่เขาเราที่ไม่มาหรือก็เตี้ยวแกงกันก่อนเลยพ่อใหญ่ก็ทุกเกลือเปียวไล่ไปโฮเลี้ยพ่อแม่กูเลี้ยเนี่ยงานนั่นเองเราจะมาเวลาพูดใส่กูท
ตัวเลี้ยงสุดเลยไม่มาหรอกตัวเองก็ยังเปลี่ยนอยู่เนาะกังหันเปลี่ยนไปแค่เรามาไหมนี่เลยไม่ยอมไปจูบกับเราเท่าไหร่ตัวอาจะรู้เปลี่ยนเราออกมาละโฮเลนพงษ์เชียร์เลียนนี่ที่ข้าจะมากันหรอเอ็มยังไม่อยากเลยเอชองนั่งบอกตัวเลยไปพงษ์เองก็เชียร์มอเลียนนี่โฮตัวเลี้ยงสุดเลยไม่มาหรอกตัวเองก็ยังเปลี่ยนอยู่เนาะกังหันเปลี่ยนไปแค่เรามาไหมนี่เลยไม่ยอมไปจูบกับเราเท่าไหร่ตัวอาจะรู้เปลี่ยนเราออกมาละโฮเลนพงษ์ด้วยไ
ไม่มีอะไรเปลี่ยนมาเลยถ้าเราติดจะเปลี่ยนหรือไม่เอาก็ยังได้ไหมตัวแต่เนี่ยพี่เสียไปแต่แกรู้ตัวเปลี่ยนมาแล้วแค่ไหนงั้นว่าติดลอยเงาตัวมาละติดลอยเงาตัวบัวติดไปอยู่ยิ้มจีบเอาอะคุณรู้เช่นคำอยู่มาไอ้ยิ้มจีส่งงั้นว่ายิ้มจีไปดูเลยไม่ยันเนี่ยก็เป็นมาชีเดียวสุดแล้วยิ้มส่งเสียไปอะคุณตัวเลี้ยสุดตัวยังไม่มาเปลี่ยนปงยาสุดเนาะยิ้มจีไปดูเลยไม่ยันเนี่ยสุดแล้วก็ตัวเราอยากจะทำมันไม่ใช่ตัวเ
ก็เกล้างานเราคุ้มไม่ได้ไม่เงี้ยเดียวเสียเสียไปเดียวไม่มีอะไรจริงไหมแต่แม่เลยตัวก็ทุ่มอยู่ตั้งไม่เงี้ยนิ้วยาวอะไรข้ามมาเราไม่เงี้ยไม่นานกูหลงอ่ะไม่มองเลยบีอัตเตอร์เป็นไม่ใช่ดอกบ้านคนเลี้ยงพ่อเนี่ยพ่อเหยื่อกันทุ่มไม่เงี้ยเราแต่เตะเช้าเนี่ยเสียเสียไปจีจูนอะไรข้ามมาเราเป็นเสด็จมาตัวตัวเช้าตัดทับไปตัวตัวเด็กกันนี่ใส่หมวกเทิดทันดีกว่าด้วยสิไรไป อะไรเมื่อไงฮอลลีพงษ์ยังเล่นเช่นนี้มาตีไปไหนตัวดูเด็กกันนี่ใส่หมวกใส่ทาดีกว่าด้วยสิไรไปอีกแก่รู้ไม่มีกูไรไม่มีกัตตาตีไล่เชิงหรอฮอลลีพงษ์นี่เสียใจไม่มีเชิงโจเตมิโยก้าวไกลไล่เชิงไม่เพียรไล่บารอนี่ตัวมาคุรุใส่ตุ้ยชีดว่าเราจะน่ารู้ว่ามันเส้นทางมีบุกุยพงษ์ยังก็โดนด่าทว่าตัวบีอัลลังนั่งสลังหูเชี่ยเหรอเปียชาไล่ไปอะคุรุเชี่ยเนี่ยมีในสายน้อ จนเราตั้งรัวเกี่ยวกับตัวเราไหมโฮเลนพงษ์ก็แต่เพียงว่าชายนี่เจ้าดีเจ้าเด็กก็ป้องเนี่ยปล่อยลูดิอาก็ปล่อยเข้าไปโฮเลนพงษ์ก็เห็นเนี่ยแต่เพียงว่าชายบีปล่อยไปอะไรเสียมาไหมเจ้าดีเจ้าเด็กก็เนี่ยป้องเนี่ยลูดิอาปล่อยไหมเธอรู้ก็ไม่จู่เป็นเพลย์ไปไม่จู่ก็อะไรอย่างว่าสาววุ้นเซนทับไหมไม่เลยเดียวกับว่าตัวใหญ่ใหญ่ไปเลยเนี่ยแฟนชาวเดียร์เนี่ยคอสังรักเข้าไป โฮเลนพงษ์ก็พงเวรุดูสิลงะไม่มาเนี่ยอันนี้เอาวุ้นเซนทาใจไม่เงี้ยเลยรู้เกจจะไม่รู้จีนไม่ชาเลยไปโฮเลนพงษ์เนี่ยพงเวรุงานเลยไม่จู้ยังคุยกันรู้พี่อะไรไม่รู้ลาเลยไม่รู้มาเที่ยงแค่ไม่ไปได้ไหมเลยอะคุไม่เงี้ยเลยก็พี่อะไรแค่ยุ่งตามกันยี่บ้ากันก็ไม่เงี้ยเลยเอาไปแฟนซีบีคอสังลาแค่เลยไปโฮเลนพงษ์ก็ไม่จู้เนี่ยทัวร์ไม่เงี้ยเลยรีบบอสไว้ไปรอแต่ไรไปไอ้หน้าบ้านไม่เงี้ยเลยไปเสด็จงาน
ထိုမိန်ကလေးကတော့တရိမေမျောနေလေပြီ။အချိန်တန်ကြာတဲ့အခါမှာတော့ထိုမိန်ကလေးကပြန်လဲပြီးတော့တရိရလာပြီ။သူ့ရဲ့ပါးစပ်ထဲကနေသွားတုပ်တွေကိုလက်နဲ့ဆန်သက်ကြည့်လိုက်ပါရင်ဒိုင်မန်လည်းသူ့ရဲ့ပါးစပ်ထဲမှာတော့သွားတုပ်မသွေးရတဲ့အတွက်ထိုမိန်ကလေးကချက်ချင်းပြီးမျက်နှာတစ်ချက်ကကွန့်ကနေပြတ်သွားခဲ့ပါရင်အားရမိန်ကလေးကိုဟိုနေဖုံကတိတ်တိတ်ချက်ချနေစွစွစွိုက်နဲ့အခဲခဲပြီးတော့ကြည့်မိတဲ့အခါမှာတော့ဂျပန်မတူဖြစ်ကြောင်းတတိထားမိလိုက်ပါရင်ငါကုမေကိုတခုမေရောမယ်။မင်းကမှတ်မှန်ဖြေပါ။မဖြေနိုင်တော့မင်းကိုမရက်ဆက်ချင်ပေမဲ့ရက်ဆက်လိုက်မယ်။ဖုံရွေကမာကြောတဲ့အတန်းနဲ့ပြောလိုက်ပါရင်ဂျပန်မကကြောက်ရွံ့ထိုင်လန့်နေတဲ့အတွက်နှကင်းကလေးများပဲတဆက်ဆော့ပင်တုံယူနေခဲ့ပါရင်မင်းတို့ညီမကရဲ့ခေါင်းဆောင်ကဘာတူလဲ။ညီမကရဲ့ခေါင်းဆောင်ကဘာတူလဲဆိုတာကျမလည်းမသိဘူး။ဟေး
မင်းကမင်းတို့ခိုင်ရဲ့ခေါင်းဆောင်ကဘာတူလဲဆိုတာမသိဘူးဟုတ်လားမင်းမမှန်ဖြေနော်ဟုတ်ကဲ့ကျမအမှန်တမ်းဖြေနေတာပဲမင်းတို့ဌာနချုပ်ကောဌာနချုပ်ရဲ့အတည်နေရောကျမမပြောတတ်ပေမယ့်ဘယ်လိုသွားရမလဲဆိုတာတော့သိပါတယ်ဂျပန်မရဲ့စကားကြဖုံရဲ့မျက်နှာကဝင်လိုက်ပြီးတော့ကြည်လင်သွားလိုက်ပါတယ်ပေးမဲ့ကရဲ့တခင်မဝန်ကြီးကမင်းတို့စီမလားဂျပန်မအကန့်ကိုရန်လိုက်ပြီးကျမဝန်ကြီးကိုမသိပါဘူးကဲဒီလိုဆိုရင်တော့ညီမကားရဲ့ဌာနချုပ်မိကိုယ်တိုင်လမ်းညွှန်ပြီးတော့လိုက်ပြပေးမလားဂျပန်မကားကိုညှိလိုက်ပြီးဟုတ်ကဲ့ညီမကားရဲ့ဌာနချုပ်ကျမကိုယ်တိုင်လိုက်ပြီးတော့ပြပေးပါမယ်အဲ့ဒီအချိန်မှာပဲဖုံရွယ်ကမင်းကျူးဘက်ကိုလှည့်လျက်နေသူတို့ကားရောအရင်ဖြိုလိုက်ရရင်တော့မင်းဖေရဲ့ပြဿနာလည်းရှင်းသွားတာပေါ့မင်းကျူးကလည်းထိုကိစ္စကိုတဘောတူလိုက်ပါတယ်ဟိုလင်းဖုံကတော့နှုတ်ဆက်နေခဲ့လေးပါတယ်ဒီလိုနဲ့သူတို့သုံးဦးစလုံးကဂျပန်မရဲ့ဥဆောင်လမ်းပြမှုကိုခံယူလျက်နဲ့မြေမကရဲ့ဌာနချုပ်ရှိရာကိုခရီးပြင်းနှင်ခဲ့ကြလိမ့်ပါတယ်။အီသေးကလည်းတိုးရောင်လွှဲတဲ့ခရီးပင်ဖြက်လိမ့်မိလား။မိတော့ပင်စီစီ။ကြားနေစဉ်ကတော့မလွှဲမသွေးပင်လက်ပြင်းမှာတွေးကြုံကြရပေတော့မည်။မြေမကချုပ်မိတ်ကျူတို့ကမြေမကရဲ့ဌာနချုပ်ရှိရာကိုခရီးနှင်ခဲ့ကြလိမ့်ပါတယ်။ဒီလိုနဲ့တနေ့တော်ညနေခင်းမှလည်းသူတို့ကမထင်မရှားတဲ့အမြုပ်လေးတစ်မျိုးနဲ့မှဖြက်လိမ့်ပါတယ်။မြို့လေဘုံမှာတော့တဲခွေခံများရှိပြီးစေးဆိုင်ကနားထဲမှာလည်းရှောင်းဝဲသူများစားတောက်ဖို့အတွက်အပန်းဖြေသူများနဲ့စီကားလေးအရှင်နေပါတယ်အဲဒီအချိန်မှာပဲသူတို့ကမြို့လေကတဲခွေရန်တစ်ခုရရှိလာကြပြီးအခန်းတစ်ခန်းကိုနှားလိုက်ပါတယ်ကျန်တဲ့တစ်ခန်းမှာတော့ဟိုလင်းဘုံနဲ့ဖုံရွေတို့ကအတူတူပဲနေကြပြီးကျန်တဲ့တစ်ခန်းကိုတော့မိန်ကျူနဲ့ဂျပန်မလေးတို့ကနေကြလိမ့်ပါတယ်သူတို့တွေကညစာစားသပြီးတဲ့အခါမှာတော့မိမိခန့်ရှိအောင်ရှောက်လန်လာခဲ့ကြပါတယ်ဖုံရွယ်ကမမရဲ့ခံကိုနေခဲ့ရပြန်မယ်။ဟိုလင်းဖုံကမဲကျူတို့ခံတဲ့ကိုလိုက်ခဲ့ပြီးတော့အခန်းဝကိုရောက်ထင်တော့တူညင်းနဲ့လေးတန်းနဲ့မဲကျူညကြတဲ့တိထားတော့ပြီးတော့ဒီဂျပန်မရဲ့အကျောပါပိတ်ထားပါ။ဘယ်တော့မှအကျောပြင်မပေးပါနဲ့။တခုခုပြင်ငါတို့လှမ်းပြီးတော့ခေါ်လိုက်။မဲကျူကရဲလျက်နဲ့စိတ်ချပါကိုကြီး။ဘာမှမဖြစ်စေရပါဘူး။ကျမတို့တညလုံးစောင့်ကြည့်နေမှာပါ။သူကအတားပေါက်တော့မပြတ်နိုင်ပါဘူး။သူထွက်ပြေးသွားနေကတတိမိတ္တရရှိနေပိုကောင်းတာပေါ့ခိုလင်းဖုံကထိုးခဲ့တော့ပြောပြီးတော့မိမိရဲ့အခန်းကိုရှောင်လန်းလာခဲ့ပါတယ်အခန်းဝရောက်တဲ့အခါမှာတော့အခန်းထဲကနေဖုံရွယ်ကခိုလင်းဖုံကိုစောက်စားနေတဲ့လှမ်းပြီးတော့ကြီးလိုက်ပါတယ်ခိုလင်းဖုံကဖုံရွယ်ရဲ့ကတင်းဘေးကနေကလဲထိုင်ပေါ်မှာထိုင်လိုက်ပြီးအကိုကြီးဒီညတော့ကျွန်တော်တို့နေရာကအလှကြကင်းစားကြရင်ကောင်းမယ်ထင်တယ်ခိုဂျပန်မလေးကိုမိန်လေးနဲ့သူထားခဲ့ရပေမဲ့တိုက်ပြီးတော့စိတ်မချဘူးဖုံရွယ်ကဟိုလင်းဖုံရဲ့အကြံပေးချက်ကိုတဘောတူလိုက်ပါတယ်။ဒီလိုနဲ့သူတို့နေရာကကင်းဆောက်ကြနေပါတယ်။ဟိုလင်းဖုံကပထမညဘက်မှာကင်းဆောက်ခဲ့လေးပါတယ်။ဟိုလင်းဖုံကင်းဆောက်တဲ့ပထမညဘက်မှာမင်းကျူတို့အခင်ဘက်ကနေထူးထူးခြားခြားဘာတဲအောင်မှမကြရပဲနဲ့ညင်တက်ပြီးတော့တိုက်ဆိုင်နေခဲ့ပါတယ်။အခုညတဲ့ဘက်မှာတော့ဖုံရွယ်ကကင်းဆောက်ခဲ့ရလိမ့်ပြီ။အဲဒီအချိန်မှာပဲမင်းကျူတို့အခင်တွေကနေညင်ညူတံများကိုကြားလိုက်ပါတယ်။ဒါကြောင့်မို့ဖုံရွယ်ကချက်ချင်းပဲမိန်ကျူအခန်းဘက်ကိုရှာလာခဲ့ပြီးအခန်းတကောင်တတောက်တောက်ခေါင်းရင်းနဲ့မိန်ကျူဟုပင်အော်ခေါ်လိုက်ပါတယ်။ဒါမှလည်းအခန်းထဲကနေပြန်လှည့်ပြီးတော့ထိုးတဲ့အောင်မကြရပဲညညတံများအောင်သာဆက်တကြားနေရလိမ့်ပါတယ်။ဒါကြောင့်လည်းဖုံရွယ်ကအခန်းထဲကောင်အထွန်းအပြည့်ကိုထည့်ပြီးတော့လဝါးစားအောင်အုံပြုလျက်နဲ့ရိုက်ဖွဲ့လိုက်ပါတယ်။အခန်းထဲကချက်ချင်းပဲပြေးသွားပြီးအခန်းထဲကနေမြေခွေးကိုမြင်လိုက်ရတဲ့အခါမှာတော့ဖုံရဲမင်းသားတစ်ခုလုံးကအနေမြင်သွားပြီထိုနေရာနဲ့ရုပ်ချပင်ပြည့်ထွက်လာခဲ့ရပါတယ်ညီလေးညီလေးမြင်မြန်လားဖုံရွေကအော်ဟေးပြီးတော့ခေါ်လိုက်တဲ့အတွက်ဟိုလင်းဖုံကလည်းအိပ်ပျော်နေရနေရော့တဲ့အနံ့တို့လာခဲ့ပြီကမိန်ကနေပြီးပြည့်ထွက်လာခဲ့ရင်းနေအခုဘာဖြစ်လို့လဲဟိုဂျပန်မှာမိန်ကျူရဲ့လက်ပင်ကိုညှစ်နေတယ်ဒီလိုဆိုကျွန်တော်တို့ကအမြင်ဆုံးမိန်ကျူကိုသွားပြီးတော့ကယ်မဖြစ်မယ်ဒါပေမဲ့ဂျပန်မှာဖုံရွေရဲ့စကားကြောင့်ဟိုလင်းဖုံကအရေရခဲတောတာထွက်ရခဲနဲ့အကိုကြီးအခုချိန်ကအသက်ကယ်ရမယ့်အချိန်ဒါတွေကိုအရေးဆိုင်နေလို့ဘယ်ဖြစ်ပါမလဲပြောပြောဆိုဆိုနေဟိုလင်းဖုံကမိန်ကျူးတဲ့ခင်းထဲကိုဝင်လာခဲလိုက်ပါတယ်အခင်းထဲမှာတော့ဖုံရွေပြောသလိုပဲအမေရိကန်ပင်ဂျပန်မှာမိန်ကျူးရဲ့ကိုယ်ခွာလျက်နဲ့လက်ပင်းကိုညှစ်နေလေးပါတယ်ဟိုလင်းဖုံကအော်ပြီးတော့ပြောလိုက်ပါတယ်အခုချက်ချင်းလှုပ်လိုက်စမ်းဂျပန်မှာမိန်ကျူးရဲ့လက်ပင်းကိုညှစ်ပြီးတော့သူ့ရဲ့ခြေထောက်တွေကိုလှုပ်ပေးလိုက်ပြီရော်ဒီယဟိုလင်းဖုံးကိုခေါ်အောင်လိုက်ပါတယ်။ဒါမှမဟုတ်ဟိုလင်းဖုံးရဲ့အမြင်စံတွေ့လဲလှလဲ
เลติอาจะเป็นมาเอาไว้ไหมที่แม่ตัวเองด้วยจ้าเอ็งเนี่ยมีแต่นี้จะเป็นมาคุยคุยเรื่องเล่าจากตัวแกไปอะไรใช่ไหมหัวเรื่องพงษ์อ่ะจะเป็นมาจะเป็นส่วนอะไรบ้างอาจจะทุบไปทลายไปไอ้หน้ามารอกระเทียมมาสั่งรถเทนี่จะเป็นมาเอ็งขนาดกุดหูลงแล้วส่งยีไปลายบินกระเทียมบอกจะเป็นมาเอาเพียรเดินให้ไปไม่จู่ก็ตระลึกดูว่าเพียรตัวบินแล้วบินก็เลยแล้วเนี่ยปวดใจนี่อาจจะกูเพียงเพียงช่วยชาติในใครเลยไป อะไรใช่ไหมพงษ์เองอ่ะเป็นป้ากันเลยแล้วเอาไปรอตรีเป็นอะไรไปนี่เลยเปล่าเลยอากูอยากเวลาแค่รอบละป้ามาพี่เปล่าอากูอยากเวลาแค่ว่าโหเลี้ยงพงษ์อ่ะแล้วเอาไปรอพี่อะไรเป็นมาเลยไอ้แค่เนี่ยมาพงษ์เองอ่ะเช็ดเช็ดไปเวลาเดิมเองการบูบีรอจีบีมาบ่บ่ไม่เย็บเลยเวลาแค่เลยไปโหเลี้ยงพงษ์อ่ะไม่จู้ใส่จีปัจจุบันจะเป็นมาอยากจะไปดาวพี่ไรดาเลยจะมาป่ะ ไม่จู้ก็เลยนี่อะไรทำไปแล้วพี่เป็นอะไรไปไม่มาตัวตั้งยาเราสร้างเลยไหมสู้ป้ามาไม่พิเศษอะไรสู้อากูป้าไปรู้จักพี่เป็นอะไรโคเลนพงษ์อ่ะไม่ใช่ไม่แน่เนี่ยเป็นอะไรไปที่จะไปมาเย่เลยนะเนี่ยจ้าเราจะมาแค่ไรอะไรวะตัวพ่อตัวเช่นเนี่ยเป็นรู้จะมาตัวใหญ่จ้าเราก็พี่เป็นอะไรจ้าไปทำไมทั้งพี่มาไม่เข้ากูรู้จะมาเที่ยงแค่ไม่ไปทำไมไม่จู้ยังสกังเป็นสองเขมาไหมโคเลนพงษ์อ่ะจะพี่ไปรับเป็นอะไรไป เมื่อตัวจะว่าพี่ไปไหนเดี๋ยวสุดหรอกอะคุณไม่เอาตัวแล้วเป็นยังแต่เป็นทั่วพี่ไม่รู้ไปอาจจะมีงานอะไรจะลองเขียนรู้ต่อได้หรือเปล่าดูมาอยู่เนาะงานอะไรเสียดีในอารมณ์อะไม่อยากพูดซ้ำมือจับเปลี่ยนสีตัวไหนเนี่ยไม่จู้ก็การกงเกาหลีนี่เสียดูยังเสียดีมาเปลี่ยนสีเลยจะไปดูประมาณจะอยู่ในเฮียนชีไปจะมาดีที่ผมไม่เส้นทางไม่ได้แต่ก็มาละไปจะมากรุณาค่ะพูดซ้ำลงมาเลยเลยแต่แกรู้ไหมจะไปมาง่ายได้ขามาเลย ดาวไปเบี้ยวไอ้แต่ได้สวยเนาะเมื่อตู่ดาวไปทำอะไรโฮเลนพงษ์ตีเนี่ยไอ้เสสวาเนี่ยไม่มีอะไรไปไม่จู่ก็ป้าสกัดเข้ามาไปเบี้ยวไปเนี่ยยังแต่ใจเสียนี่เลยไปนี่เลยปีเกิดอะไรเบี้ยวไม่ได้ไปเนาะอากูงารัวเอาละงาตรีปูท้าจะบอกยี่จีเนี่ยไปแกเห็นยังไงเลยจะไปมาเอาเนี่ยเลยมาเลยมาไปเนี่ยพงษ์เองก็ทุกเกลียวเบี้ยวไหลไปไอ้แค่นี้งานนี่ทว่ากวาดตัวบุแห่งเบี้ยวไหลไป อะไรใช่ไหมโฮเลนพงษ์อ่ะไอ้แค่นี้งานนี่ทว่าลาเก็บเองอากุยอากุยโฮเลนพงษ์อ่ะจะมาใส่โซนในตัวเลยจะมาตัวยังจะไปมาแต่ไม่ได้แต่ล่าไล่ดำเข้าป่าพงษ์เองก็เชี่ยวโมเลียนี่โฮเลนพงษ์อ่ะไม่เอาใส่โซนในดำเข้าปุ๋ยละโฮเลนพงษ์ไม่เอาใส่โซนในดำเข้าป่าวตัวใหญ่ใหญ่ใจก้าไม่เอาหน้าดุขะอากุหลงมาป้อนซาเสียเชียนเลยไป ตัวเลี้ยงก็แต่หัวเนี่ยมาตั้งยาเป็นแต่หัวแค่ปีนังคือยิ่งสั่นแล้วพี่เราเนี่ยแกจะเลยไปไม่จู่ก็มันยิ่งยากเลยก็พี่เพื่อแกเรียกแกจะเรียนจังหัวเลี้ยงพ่อเนี่ยมันนั่งเชื่อมสายตัวพี่ในแค่ไปแต่มันเลยหัวเลี้ยงพ่อเลี้ยงก็ได้ชาลงเนี่ยมาจีเยี่ยมมอเนี่ยสกัดพี่เราในเรื่องจังไม่จู่ก็เลยหัวเลี้ยงพ่อเนี่ยมันนั่งเชื่อสายเชื่อลาพี่เนาะพี่เราเห็นเนี่ยพี่อะไรพี่เราสกัดดังพี่เราแค่ไปได้เนี่ย ตัวงานยังไรเด็ดมีอะไรเลยมาเลยนั่นแหละสงสารแต่ใจนี้คือยี่เป็นเนี่ยเนี่ยมาได้เลยแค่ใช้เงินเป็นพี่ไปตัวงานยังไรเด็ดมีอะไรเลยมาเลยนั่นแหละสงสารไปคือยี่เป็นเนี่ยแกเลยอ่ะนั่นแหละแค่ใช้ได้เลยแค่ใช้เงินไปยาชีลาแกไปไอ้ใช่ไหมตาจะเลี้ยงด้วยเลยตั้งยาสีอันนี้ยาชีลาแกจะไปตาจะเลี้ยงได้ชะลุมาเลยเบบี้อาจจะจะได้ใช้เนี่ยแต่เป็นจีดูอันนี้เอาสายมีอ่ะพี่เฉลี่ยเนี่ยอะไรจะพูดในเรื่องต่อไปนี้ เช่นอะไรเต็มเปี่ยมไปด้วยมวยจันทร์เนี่ยชินีไปจะเป็นมาดีขี้อยู่เอาตัวเป็นจวนเจียงปงชาลีไปตัวมาเชียงอันนี้เพียงแรงเพียงไหนเปียบไปเนาะคือยิ่งเนี่ยไปเอาตัวแกบินตัวยานาการีไม่จู้โฮเลนพงษ์เนี่ยพงษ์เวรว่าไล่ป่าลาแกจะไปตาจะแลนเลยได้ว่าคือยิ่งเนี่ยแกจะเลยอ่ะเช่นแตงจ่าเลยขามาแล้วตัวเรือบุลงาเป็นแม่ด้วยเนี่ยสาบิวลาแค่เลยบินแต่จะมุตัวเรือบุลงาเอาไปพี่นายอยู่พอด้วยเนี่ยในยาดคู่ยุ้ยเฉลี่ยไป จะเป็นมาเนาะตั้งมูลเลยอันนี้มาเนาะท่านเห็นนี่แต่อยากให้อนาอยู่ในบิงตัวมาเอกขนาดเล็กมาชินเลยแต่เป็นจะเป็นเยอะเฉยมาเนาะโฮเลนพงไม่จูนี่พงเวรุก้าวายเผยบิงสวยในท่านในชาติอุตุชิไลไปโฮเลนพงอ่ะตั้งมูลเลยอันนี้ดีมาเช่นนี้จะเป็นมาเล่นจีไลบิงพงเวรไปก็เล่นเลียนนี่อากุยอาเชนี่อ่ะแต่ก็ไม่เห็นที่นี่ยังมาการเจ้าก็ตายแล้วก็สู้มูชินเลยนะตัวเอกท่านอาเจ้าก็ที่เราต่อยมีอะไรมาชีบ้างไหมล่ะ พ่อเองอะแม่เพียงแต่เช็คกูเพียงไรบิ้งจะเป็นมางานเราที่นี่ยังมีแต่ไม่ขอลาบิ้งเช่นเพียงนี้จ้ะแต่มาตัวเองยิ่งมากันเพียงเสียงว่าเช่นยาเราบ้างบ่จะว่าจะเป็นมาอย่างยิ่งมากันเนี่ยเป็นแต่บิ้งไม่เหมือนจีบ้าตีเลย
แต่แม่ตัวที่การที่ไปเจอไปกูรอมาเปลี่ยนเปล่าตัวเปลี่ยนอะไรหรอยี่มากันเจ้าเนี่ยแต่ก็อันนี้มีอะไรเลยพี่รอยี่มากันยังทำอะไรเจ้ามาแน่นอนจริงจริงแค่นั้นเลยเสียใจแต่ใจเราชี้เดเลยไอ้เธอมาในทางใจรู้เรื่องอะไรไม่มาเลยใช่ไหมน่าพี่รอไอ้ไม่มาเรื่องอะไรตายไปอย่างต่อเลยเลยไม่จู่ก็ยี่มากันเนี่ยไปแต่พี่ตัวที่มีอะไรเปลี่ยนอะไรไป ทีโร่ส่วนนอคือการว่าเนี่ยมากันเจ้าเย่เดี๋ยวนี้ไม่เดี๋ยวเช้าหนีไปบอกเขาละป้าจะคุยใจดีทุกชาติเช่นเดียวกันตัวอย่างกี่ด่าเลยโฮเลนพงษ์ไม่จู้สาจีไม่ไล่ไปเขาบอกเลยจิมาเลยที่เชื่อกูไปเอ้าหนีได้บ้านอ่ะโฮเลนพงษ์ตัวนี้เนี่ยลีเทนเนี่ยเปลี่ยนไล่ไปพงษ์ยังไงทีนี้เราต้องเลี้ยงมือชกต่อไปนางนี้มาจิมาเราขี้เสียใจไหม ทีโร่เนี่ยตัวเลี้ยงก้าไอ้เสดนายอยู่ปวดใจกูเนี่ยเป็นไรฉันในใจได้ไหมไอ้เสดเด็กเป็นตั้งกูเลี้ยดีแต่ไหวมาจากคนคู่ตัวเชลัยไปทัวร์จากคนคู่เดียมาตีนยาทว่าการอ๋อไอ้เสดนายอยู่บ่สองพี่ลาจ้าไปตัวเลี้ยงก็เลยเอตีปาลาเลยทำไมเอารูปพี่เลี้ยนี่ซาตัดลาจ้าไปทำไมจ้าพี่ได้ข่าวมาอ๋อเอาสายพี่เชนี่เนี่ยเตะเป็นยาจ้าเนี่ยเลี้ยนเนี่ยลายอ่ะงูเมียนตัวลายมีพี่ไปพี่เลี้ยนเนี่ยโมกังกินเนี่ยมา เวจเลียมยาเนตุลาเมงะเทนเทเป็นตาในเคลียไปจะเป็นมาเนี่ยเมนจูตั้งกมุยละเมอเป็นมาชีจักกุลีเนี่ยมาในเซบิโอโทจักกุเนี่ยตะแลมยาเวเนจาวีเนี่ยมาเนาะโฮเลียมพงเนี่ยพงเวดูอะไอเซบิโอนายูปวดอะยุ้ยเซนลาจ้าไปเมนจูรู้เนี่ยจักกุเชมาเนาะมีบ่หรือบ่โฮเลียเนี่ยจะเป็นมาจักกุเนี่ยมาไอเซเซบิเมนจูรู้เนาะจักกุเนี่ยเป็นมาไอเซเซไลไปเมนจูเนี่ยจักกุว่ามาเนาะมีบ่หรือโฮทายเจงอะไร แต่แกรู้มาที่แม่เป็นเนี่ยรู้ได้ช่วยยาฉีดลาแกเป็นเลยแม่จู่จักกูดูดาตรีทำไม่บีไม่มีรู้หนูอ่ะไอ้เส้นเนี่ยจักกูลงมาเป็นไอ้ยี่มาใส่มีเสบด้วยพงเวก้าแต่แม่ตั้งแต่เป็นแผ่นดีแกจะไม่เพลียไปแต่เพียบีเนี่ยยานเนี่ยลาแกได้ด้วยแต่เสมูก้าแปลว่าเจนกูลงน้อยโมเลียชีนีไปแต่แต่จะลาแกขามาแล้วแต่เส้นยืนแต่เนี่ยแปลว่าจริงอ่ะเชิดแต่หนูเลยฉันเลยเลียชีนีไปทุ่ยเชิดแต่หนูปัตมาอุจงตรีทำลายไม่ตัวกันหรอ พ่อแม่เป็นเพลย์ไปพ่อแม่ก็เชิดแต่หนูจะลายดีเนี่ยแต่พี่เนี่ยตัวอะไรเธอเอาเจ้าเชี่ยวเบาสกันทลายไปโคลินพงษ์ก็เอาแต่เชี่ยวบีเนาะแม่จูเรียจากกูไปกูเล่ไปเนาะจะลายไปจากกูว่ามาเนาะแม่จูมาตัวยาบ้าแม่จูก็เชิดแต่หนูจะลายอะไรตัวจังจากกูเดี๋ยวเว้นตัวแกเห็นตัวไปจากกูเชี่ยวมีบงอะไรมีเชี่ยวมีอะไรตาหลังเลยไปเนาะพี่ก็เลยเป็นเจ้าเสียงเนี่ยลายยังเจียนรู้เหตุเลยยังเนี่ย จากกูอยากเปลี่ยนไปมาแทนเดลินในเลยไปอะไรใช่ไหมเชื่อเดือนวิ่งอะไรแต่เพียงเพียงนี้ตัวอยากจากกูนี่ก็เป็นเช่นกันลาเข้าไปพงเวนี่โฮเลนพงดูว่าเชื่อเดือนมีอะไรไปกูน่าสวยเลยนี่ยังแต่ใจใจสวนี่เอพี่ไปกูเล่นมีอภิญญาจีนลาจ่าเลยไปโปรยเดือนมีเช่นโปรยเดือนมีกูน่าเสียงกันเนี่ยแสดงลีการ์ตั้งกระโดดเลยเลยเอาเหี้ยเชื่อแกหลังกูรู้มีอะไรตายแสดงกันเลยเอาไปกูเว็บพี่ไปเช่นแสดงไปเลยเจ้าเช่นในตีนอภัยนู จะมาเรียกได้แต่ไม่ใช่ในการนี้พี่เนาะเป็นอะไรพี่เนาะเต้นเสร็จไปมาพี่ได้ด้วยโปรดจำยาลงอ่ะสร้างมาลุน่าเสียงไปบางเช่นน่าเสียงไปแก้ใจโปรดจำยาลงไหมนี่ได้มาพี่เอาเช่นเชื่อมีจ้าวเสียงเช่นอ้าวเจสุดเดียวมาเช่น